ଉଷା ସିଂ ବରିହା କେନ୍ତା ଲଢୁଛନ୍ ଆମର ବିଧାନସଭାରେ ଯେ, ଦେଖ ଭିଡିଓଟା। ପଦମପୁରରେ ଯେତିକିଟା ପ୍ରୋବ୍ଲେମ୍ ହେଇଥିଲା, ମୁଁ ସେଟା ଆପଣଙ୍କୁ ସେଇଟା କହୁଛି। ବାକି ଜାଗାରେ ତ ତାଙ୍କର ପଦମପୁରର କହୁଛେ। ପଦମପୁରର ଗୋଟେ ମଣ୍ଡି ଯାଇଥିଲି ବୈଦପାଲିରେ। ସେ ଜାଗାରେ ମିଲର୍ସର ତାଙ୍କର ଏଜେଣ୍ଟର ଆଉ ସେ ନିଜେ ଆଉ ଗୋଟେ ମେସିନ୍ ଆଣିଥିଲେ, ସେଥିରେ ସେ ଗ୍ରେନ୍ ଏନାଲାଇଜ କରୁଥିଲେ। ହେଲା, ସେଟା ମୁଁ ସବ୍ କଲେକ୍ଟର ମ୍ୟାଡମକେ ବି କଲ୍ କରିଥିଲି ଆଉ କହିଥିଲି, କମ୍ପ୍ଲେନ୍ କରିଥିଲି। ଆଉ ଗୋଟେ? ଆଉ ଗୋଟେ ଥିଲା ଆପଣଙ୍କର, କହିଥିଲେ ନୋ କଟନୀ ଛଟନୀ। ସମସ୍ତେ ଜାଣିଛନ୍ ଇ ଜାଗାରେ କଟନୀ ଛଟନୀ ହେଇଛେ। ବିନା କଟନୀ ଛଟନୀରେ କେନ୍ସି ମିଲର ବି ଧାନ ନାଇଁ ଉଠି। ଆପଣ ଇଭେନ୍ ମୋର ପାଖେ ପ୍ରୁଫ ଅଛି, ଆପଣଙ୍କର ମତଲବ ବିଜେପିର ସମର୍ଥିତ ଗୋଟେ ସମିତିରେ ଭିଡିଓ କରିଛନ୍, 5 କିଲୋ କଟନୀ ନାଇଁ ହେଲେ ଡଭା ମଣ୍ଡିରୁ ଧାନ ନାଇଁ ଉଠବାର କହିକିନା। ଫେସବୁକରେ ଅଛି ସେଟା, ଛୋଟନକି ପଞ୍ଚାୟତର ଏ ସେଟା। ପୁରାପୁରି ଆକ୍ସନ ନିଆଯିବା, ଆପଣ ବ୍ୟସ୍ତ ନାଇଁ ହନ୍। ହେଟା ଆକ୍ସନ ପଛେ କାଢବ, ବଟ୍ ମୋର ପ୍ରୋବ୍ଲେମ ତ ମୁଁ କହିବି ନା ଏ ଜାଗାରେ। ତାପରେ ବିଲକୁଲ ବ୍ୟସ୍ତ, ପୁରା ଆକ୍ସନ ନିଆଯିବା, 100%। ଆରେ ଆପଣ କହିଛନ୍ ସେ ଜିନିଷଟା ତ ଏଇଟା କହିବାର କଥା ନା। ପ୍ରୋବ୍ଲେମ ଯେନ୍ ଆମେ ଫେସ୍ ଆକ୍ସନ ନିଆଯିବା କଥା ନା। ଆକ୍ସନ। ଆଉ ଗୋଟେ ଜିନିଷ, ଆପଣଙ୍କର ଏବେ ଲାଷ୍ଟ, ମତଲବ ଲାଷ୍ଟ ପ୍ରୋକ୍ୟୁରମେଣ୍ଟରେ ଗଭର୍ଣ୍ଣମେଣ୍ଟ କେତେ ପରସେଣ୍ଟ ଆମର ଧାନ, ଚାଉଲ ନେଲା ଆମର ମିଲର୍ସ ମାନଙ୍କର? ସେ ଏରିଆରେ ନୋଡାଲ ଅଫିସରକେ ଦାୟିତ୍ୱ ଦିଆ ହେଇଥିଲା, 26%। ତ ଏବେ ତ କେତେ? କହିଦେ, ତୁଇ ବସ ତ। ଏବେ ନେକ୍ସଟ ପ୍ରୋକ୍ୟୁରମେଣ୍ଟ ଯେନ୍ ହେବା, ଫିର ତ ଆପଣମାନେ ଡେଲିଭରି ଚାଲିଛେ ମ୍ୟାଡାମ, ଡେଲି ଲଟ୍ ଡେଲିଭରି ଚାଲିଛେ। ଯଦି ହେତ୍କି ଦୂରକେ ଦେଇଛନ୍, ସେ ଅଫିସର ଉପରେ ଆକ୍ସନ ଏତ୍କି। ହଁ, ନୋଡାଲ ଅଫିସର ଦାୟିତ୍ୱ ଦିଆ ହେଇଥିଲା ସେ। ସେଟା ମୋର ଜାଗା, ଶୁଣୁ ନା, ମୁଇଁ ସବ୍ କଲେକ୍ଟର କହିଛେ, ପଚରଉନ୍। କହିଛେ କି ନା କହି? ମତଲବ ମୁଇଁ ଆକ୍ସନ ନେମି ସେ ଜାଗାରେ, ଏମଏଲଏ ଗୋଟେ ନେବା କି ଅଫିସର ଗୋଟେ ନେବା? ତ ଫିର କମ୍ପ୍ଲେନ ତ କରା ହେଇଛେ ନା ସାର୍, କମ୍ପ୍ଲେନ ତ ମୋର ଡ୍ୟୁଟି କାଣା ଥିଲା? ମୁଇଁ ଯେନ୍ଟା ଜାନନି ମୁଇଁ କମ୍ପ୍ଲେନ କରମି। That is the duty of the officer. ସେ କମ୍ପ୍ଲେନ, ସେ ଆକ୍ସନ ନେବେ। That is not my duty.